ရခိုင်ကနေ ဘင်္ဂလားဒေ့ရှ်ကို ကျွဲနွားတိ တင်ပို့ရောင်းချစွာမှာ ဒေသခံတိ ဖွဲ့စည်းထားရေ ကော်မတီ၏ ကောက်ပုံ ဖြတ်စွာတိကြောင့် အခက်အခဲတိနန့် ကြုံတွေ့နေကြရရေလို့ ကျွဲနွားကုန်သည်တိက ပြောပါရေ။ ရခိုင်ဒေသကနေ ဘင်္ဂလားဒေ့ရှ်နိုင်ငံဖက်ကို ကျွဲနွားတိကို တပိုင်းတနိုင် တင်ပို့ရောင်းချခဲ့စွာမှာ မောင်တောမြောက်ပိုင်း ကုန်းလမ်းကို အသုံးပြုတင်ပို့ခဲ့ရပြီးကေ ယွန်းကော်မတီက ဝင်ရောက်ခြယ်လှယ်ရေအပြင် ကောက်ပုံဖြတ်နေရေလို့ နွားကုန်သည်တယောက်က ပြောပါရေ။ ဒေသတွင်းမှာ ဖွဲ့စည်းထားရေ ကျွဲနွားကော်မတီစွာ အရင်က နွားတကောင်ကို ဘင်္ဂလားတာကာငွေ 2000၊ မြန်မာငွေ 7000 လောက် ကော်မရှင်ကြေး ကောက်ယူရာကနေ လက်ရှိမှာတော့ကေ တာကာငွေ 15000၊ 20000 အထိ တိုးမြှင့်ကောက်နေရေလို့ ပြောပါရေ။ ရခိုင်ကုန်သည်တိစွာ ယွန်းကော်မတီက ကြားခံပြီးကေ တဆင့်ရောင်းချနေကြရပြီးကေ ကော်မတီက ကျွဲနွားတကောင်ကို သိန်းနဲ့ချီပနာ ကော်မရှင်ခ ရနေကြရေလို့ နွားကုန်သည်တယောက်က ပြောပါရေ။ ဘင်္ဂလားဒေ့ရှ်ဖက်က ဝယ်ယူသူတိကို ကုန်သည်တိက စိတ်ကြိုက်ရောင်းချလို့ မရဘဲနန့် ကော်မတီက လဝကြေး အုပ်ထားရေအတွက် ကျွဲနွားရောင်းချရရေအခါ အခက်အခဲ ဖြစ်နေကြရရေလို့ ကုန်သည်တိက ပြောခဲ့ပါရေ။